लेकिन ये साला कर क्या रहा है यहाँ पे? ଜୁହାର ଗୋ। ଜୁହାର। ଚିହ୍ନଲ କା ମତେ? ଆମର୍ ଆଡ଼େ ଜୁହାର କଲେ କିନି ପଇସା ଦେସ। ଟଙ୍କା 50 50ଟା ଦିଅ। ଦୁଇ ଜଣ 100 ଟଙ୍କା। ହେଁ? ଦିଅ। ଦିଅ, ଜୁହାର କନି ଯେ। ବା, କାଁ ହେଲା? ଦିଅ। ଜୁହାର କନି ଯେ ଗୋ। ଜୁହାର କଲେ ପଇସା ଦେସନ୍ ଯେ। ହେଁ? ଦିଅ, ଦିଅ, ମୁଇଁ ଜଲଦି ଯିବାର ଅଛେ ବଜାର ଆଡ଼େ। ଇବା, ଏ ବଡ଼ମା। ଦିଅ, ଆଗୋ ବଡ଼ମା। ଇବା, ଜୁହାର କନି ଯେ ଗୋ ତମକେ। ଜୁହାର କଲେ ପଇସା ଦେସନ୍ ନି କହ। ଆମେ ବି ତ ଜୁହାର କନୁ ନା। ଯେ ମୁଇଁ ତମର ଗୋଡ଼ ଧରି ଜୁହାର କନି ଯେ, ଦେବ କି ନି? ଦିଅ, ଦିଅ। ଦିଅ, ଦିଅ, ମୁଇଁ ଯାଏସି, ଲେଟ୍ ହେଲା ନା। ଦିଅ, ତମେ ଦିଅ, 50 ଟଙ୍କା ଦିଅ। ଦିଅ, ଦିଅ। ତମେ ଦିଅ। ଦିଅ, ନି ହେଲେ ନି ଯାଏ ନା ବା, ମୁଇଁ ବସିଥିସି ନା। ହେଁ? କାଁ ହେଲା ଯେ? ଦିଅ। ଜୁହାର କନି ଯେ ବଡ଼ମା। ହେଁ? ଯିମି ଗୋ, ଜଲଦି ଦିଅ, 50 ଟଙ୍କା ଗୁଟେ। ଜୁହାର କନି ଯେ, ଆମର ଆଡ଼େ ତ ଜୁହାର କଲେ ପଇସା ଦେସନ୍ ବୁଆ। ଦିଅ ନୁ ଦିଅ, ମୁଇଁ ଯାଏସି। କେତେ ଟଙ୍କା ଅଛେ? କେତେ ଟଙ୍କା ଟୁଙ୍ଗି ନି ନା, ଆମେ ପଇସା ନି ନା ଯେ ବସିଛୁ। ଦିଅ, ମୁଇଁ ଯାଏସି, ଜଲଦି ଦିଅ। କାର ମୋଟର ସାଇକେଲ ଚାଲେ ଯିଆ ତୁ ବୋଲଛୁ। ଜୁହାର କନି ଯେ, ନି ଦିଅ ନା କେଁ? ଜୁହାର କଲେ। ମୁଇଁ ଜୁହାର କଲାଟା ହେନ୍ତି ପଲେଇ ଯିବା ଯେ, ଜୁହାର କଲାଟା। ଜୁହାର କଲା ଲାଗେ, ତୁଇ ହାତ ଟେକଲୁ ପୁରା ବାବୁ, ଆମେ ବି ହାତ ଟେକଲୁ। ହଏ, ଯେ କାଁ ହେବା, ଦିଅ ନି 50 ଟଙ୍କା ଦିଅ, ବଡ଼ ଲୋକ ହେ ଗୋ, ଦେବ ତ ଖା। ଦିଅ, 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 ଦିଅ। ଜଲଦି ଯିବାର ଅଛି। ପଇସା, ପଇସା ତୁଇ ଦିଆ ଆମେ।